መርሐባ ብኩም ወደለ ዲብ ሀሌኩም ቀድረ ሰላመት ለከበቶ ሓይሳም ወሓይሳት መተቅብለት እብ ወክድ ስቱድዮና ክል ሕድ ሰዓት 8 ጋብእ ሀላ። ናይ እላ ሰዓት አክባር ትግረይት ለልትቀደም እቱ ወክድ ታምም ሀላ። አክባር ለቀድም እግልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር። ኤሪትርያ ዲብ በዳሪት ፊራሮ ገማል መምለከት ስዑድ ዐረብ እግል ትሻርክ ቱ። 28 አንፋር ዮም ኮሮና ቫይረስ ክምሰል ጸንሐቶም ተአመረ። ሸዕብ አቅሊም ጋሽ በርካ ዲብ ዐማር ወድያ ለሀላ መሻረከት ለትትሐመድ ክምሰል ተሸረሐ። እዲነ ገሽለት ሕማም ሕበር እግል ጋብዋ ሊከ ቀደመ። ዐለም ነዳፍ ምን ጋዛት ክስሐ ወመደረቱ እግል ትደገግ መትፋቀዲ ቀደመ። አሜሪካ ዲብ ብዳዐት ብሪጣንያ ደረይብ እግል ትፍረድ ቱ። አክባር እብ ተፍሲል። ኤሪትርያ እብ መምለከት ስዑድየት ለትበገሰ ፊራሮ ገማል እግል ትሻርክ ለትቀደመት ዐዙመት እብ ምራድ ታምም ከበተቶ። ምስል እሊ እብ ክሱስ ለገይስ ርኢስ ኢሳያስ አፈወርቂ ወዌርሳይ ዐራት መምለከት ስዑድ ዐረብ መሐመድ ቢን ሳልማን ማሌ እትኒን 29 ወሬሕ 3 አምሱይ እብ ተለፉን እተ ወደወ መፋሀመት እብ ክሱስለ መሽሬዕ ወሀዳፉ እብ ፋዬሕ ሀድገው። እሊ መጃላት ብዙሕ ለሸምል መሽሬዕ ዐማር፣ ቅያስ ዐቦራ ካርቦን ዳይኦክሳይድ አው ሀዋእ ክሱሕ እብ ቅያስ ብዙሕ እግል ልንቀስ፣ ክምሰልሁመ ርሒብ ፊራሮ ሸትል ዕጨይ ዲብ ፍዕል ተርጀሞቱ ወብዕድ መጃላት ከምክም። ሐብሬ ምን ውዛረት ዓፍየት። ዮም 30 ወሬሕ 3 ዲብ መርከዝ ክልኩል አቅሊም ግብለት ዐንሰበ ጋሽ በርካ ወግብለት በሐር ቀያሕ እበ ለገብአ መርመረ ላቦራቶሪ፣ 28 አንፋር ኮሮና ቫይረስ ክምሰል ረከበ ዲቦም ተአከደ። ምን እሎም 21 ዲብ አቅሊም ግብለት በህለት፣ ስዕ ዲብ ሰናፌ፣ ሰቡዕ ዲብ ዐዲ ኳላ፣ ሰለስ ዲብ መንደፈራ፣ ኦሮት ዲብ ጸሮና፣ ኦሮት ሄኒ ዲብ ድባርዋ ክልኩላም ምነ ጸንሐው ቶም። ለብዕዳም ሰለስ ምን ከረን አቅሊም ዐንሰበ፣ ክልኦት ምን ጋሽ በርካ በህለት፣ ኦሮ ምን ባርንቱ ወሐተ ምን አዲበራ፣ ክምሰልሁመ ክልኤ ምን ዐሰብ አቅሊም ግብለት በሐር ቀያሕ ቶም። እሊ ክእነ ዲብ እንቱ፣ ዲብ እስብዳልየት መርዓየት ዓፍየት ገብእ እግሎም ለጸንሐት 30 ዲብ አቅሊም ግብለት፣ ስስ ዲብ አቅሊም ምግብ፣ እብ ዓመት 36 ነፈር እንዴ ሐየው እስክ መስከቦም ሱርሓም ዐለው። እብሊ፣ እብ ዓመት ዐደድ ናይ ኮሮና ቫይረስ ለረክበዮም አንፋር እስክ እለ ዮም 3279 ባጽሕ ሀላ። 3029 ምን እሎም እንዴ ሐየው ለሳርሐው፣ ስዕ ለሞተው፣ 241 ሄኒ እስክ እላ ዲብ እስብዳልየት መርዓየት ዓፍየት ገብእ እግሎም ለህሌት ቶም። ውዛረት ዓፍየት ዮም 30 ወሬሕ 3 2021። ሸዐብ ዲብ አቅሊም ጋሽ በርካ ዲብ ብንየት ተሕትየት ለወደያ መሻረከት፣ ሓክም አቅሊም ጋሽ በርካ ሐመደያ። ታምም ጽባጥ ለከበር ምን መሐመድ እድሪስ መሐመድ። ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ፣ ልሸቀል ሀላ በርናምጅ ዐማር ወብንየት ተሕትየት እግል ልትዐወት፣ ሸዐብ እንደ ትነዘማ ወድዩ ለሀላ ካድም ዲብ ለሐምድ፣ እብ ለትወቀለት እግል ልሽቄ እቱ ትዋሳ። ሰፊር መሐሙድ ዲብ ሽቅል ብንያታ ለህሌት ገበይ ባርንቱ ሻምብቆ ዲብ ለርአ እቱ ወክድ፣ ለእብ መዓውነት ሼሪከት ብድሆ ወዓም መሽሮዕ ብና ዐዲ ሀሎ ልሰርገል ለሀላ አሽቃል፣ ለገበይ እተ ስቱት እግላ ለሀላ ወቅታ እንደ ተመት፣ ዲብ ክድመት እግል ትወዓል፣ እት ረአስላ ሰብ ምህነት ወዱ ለህለው ካድም፣ ሸዐብ እብ ጀሀቱ ወድዩ ለሀላ ጸገም ወአትናያት ምህም ክምሰልቱ ሸርሐ። ዲብለ መናሰበት ዲብ አሽቃል ብናእ እብ ዓመት ወዲብ ሽቅለ ገበይ ለሀላ መጋድዕ እበ ከስስ ተውድሕ ለሀበው መመቅረሐት ሽቅል፣ ዲብ እሊ ክፋል ወጠንያይ ገበይ ባርንቱ መንደፈራ ገብእ ለሀላ ሳልፋይ ወራታት አሳናይ ደማነት ለቡ ከደማት ታምም እግል ልትረከብ ለሀደፉ ሰበት ቱ፣ እብ ማሽኔሪታት ዐባዪ እንደ ሰዳ ሰኒ ለሄርር ክምሰል ሀላ ወደሐው። ሙዲር ምዴርየት ሻምብቆ አሰይድ ከሐሳይ አስራት እብ እንክሩ፣ ለኸጥ እግል መዋሰላት ሕሽኩብ ሰበት ዐላ፣ እታ ምን ወአስክ ባርንቱ ሻምብቆ ለገብእ ሰፈርያት ተሐድያት ክምሰል ዐለ እሉ ዲብ ሸሬሕ፣ ሸዐብ ወእዳረትላ ምዴርየት ዲብለ ሽቅል ክስአም እግል ለህለው፣ እግል አትናያት ነስእወ ለህለው መባደረት ተአምርታላ ሽቅል ዲብ ሸዐብ ካልቀ ለሀላ ሰእየት ዛይደት ክምሰልቱ ሐበረ። ሓክም አቅሊም ጋሽ በርካ ሰፊር መሐሙድ ዐሊ ሕሩይ ዲብ ደንጎባ ገብእ ለሀላ ሽቅል ለመሓግዝ እንደ ሸነካ እት ረህየት ለዋለ ሰበት ቱ፣ እዳረት አቅሊም ለሀላ ተሐድያት እግል ልትጄቀቅ ወሸዐብ እግል ለአባሬ ወልርሄ እብ ክለ ሒለታ ክምሰል ሸቄ አከዳ። ጠወሮት መናበረት መዋጥኒን እግል አትሓየሶት እግል 239 ዓኢላት እብ ዐውል ራቴዕ ጨወጪት ሀባ። ለተሀበ ጨዋጪት ክመ ጠለባት ናይ መትናፍዖት እስክ 25 ክምሰል በጽሐ፣ አው ናይ ሐቴ ጩጩ ሄነ 15 ናቅፋ ክምሰልቱ ወኪል ኤሬና ሐበራ። ዲብለ መክተብ መስኡል ተዋብ ደወሪህ ወንህብ ሻብ ኮከብ ፍጹም እተ ለሀበየ ሐብሬ፣ ለጨዋጪት ዲብ ሐምስ ወሬሕ ቤጭ እግል ሊለዳ ክምሰል ለአነብታ ወእስክ 18 ወሬሕ ክምሰል ለአተላሌ ሐቆለ ሸርሐ፣ ዲብ ዐጉለ ዓይላት ወእተ እቅትሳድ ለለሀለ እግሉ ዶር እብ ቀሊል ክምሰል ኢልትረኤ ሸርሐ። ለሸቁል ዋዝዖት ክፋል በርናምጃት ዐቦት መናበረት ክምሰልቱ ለሐበራ መመቅለሓይ በርናምጅ ርዝቅ ሔዋናት ዲብለ ምዴርየት አሰይድ ዑስማን አሕመድ እብ ጀህቱ፣ ደወሪህ ነዳፈቱ ለተሐፈዘ ለናስብ መስከብ ወካፊ ቀረቦት ማይ ወዐለፍ ዶል ረክብ መክሰቲ ሰበት ቱ፣ መትናፍዖት እሊ ዲብ ወግም እንደ አተው እግል ልሽቀው እግል ለሳድፎም መታክል ወሕዲነ ሄኒ እግል መክተብ ውዛረት ሐርስ እግል ለሐብሮ አትፋቀዳ። መርከዝ ዓፍየት ሂምቦል ቀጫጭ ዲብ ዓፍየት ዐመሲ ፍድኢት ጀኔት ወዐመሲ ስካን ለድዋራት ለልትሐመድ ወቀይ ወዴ ክም ሀለ ሸርሐ። ታምም ጽባጥ ለከበር ምን አድም ሳልሕ አብ ሐሪሽ። መርከዝ ዓፍየት ህምቦል ቀጨጭ ምዴርየት ከርከበት፣ ዲብ አድመኖት ዓፍየት ዐመሲ ወፍድኢት አጀኒት ለትትሐመድ ክድመት ለህይብ ክምሰል ሀላ፣ ወኪል ናይላ መርከዝ ኔርስ መድሃነ ጸጋይ ሸርሐ። ለመርከዝ ዓፍየት እት ረአስላ ለህዩቡ ለሀለ ክዳማት ንዙም፣ ፍሑስ ምራድ ኖስ እግል አትናያት ወለልዐዴ ሕማማት እግል ራቀቦት ለለህዩቡ ደርስ ዓፍየት ወለቀድሙ አትፋዝዖት፣ ዲብ ስካን ተቅዪር አፍካር እት አስበቆት ፍገሪት ሰኔት ትትረከብ ምኑ ክምሰል ህሌት ለሸርሐ ነርስ መድሃነ፣ ምስል ብዝሒ ስካን ዘይድ ለሀላ ጠለባት እግል ልትመም፣ ከደማት ላቦራቶሪ ወጥዉር አላት ፈሐስ እግል ልትዳሌ እግሎም አትፋቀዳ። ስካን እብ ጀህቶም ለመርከዝ ዓፍየት ቀደም ብንየቱ ልትጀረሶ ክምሰል ነብረው፣ እትሊ ወክድ ጎነ ላኪን ዲብ ዓፍየቶም ምን ገብእ ወብዕድ ነዋቅስ ከደማት እጅትማዕየት እብ ሸባህ ሸባህ ዲብ ሰነ እግሎም መጽእ ሰበት ሀላ፣ ረሀየት ክምሰል ረክበው ሸርሐው። መርከዝ ዓፍየት ህምቦል ቀጨጭ እግል ስካን ሰማን ደገጊት እዳረት ደዋይሕ የካሬዕ ክምሰልሁመ ምን ሐዋጉ ምዴርየት አቁርደት ወኤራ አቅሊም ዐንሰበ እግል ለመጽኦ ሐማይም ክደማት ለህይብ። እዳረት ደዋይሕ ህምቦል ቀጨጭ ሐቴ ምን 13 ዳሕያት ምዴርየት ከርከበት ዲብ ገብእ፣ እት ሰማን ድገ ለልትከምከመ 560 ጼዋ ነብራሃ። ዲብ ምዴርያት ዐዲ ቀይሕ እዳረት ደዋይሕ መንደፈራ ስካን ደገጊት አቡ ሰላመ ወመንደፈራ መዓወነት ማይ ጽሩይ እግል አዳሞም ወንዋዮም እግል ለአድምኖ ኬዋ ወደው። ለአሽቃል ኬዋ እብ ለቤዕ ሺሹይ ለዐለ ሽርም እንዴ ጸርገው፣ ዲብ ረአሱመ ክረት ወአሸርዐት ለከምክም ካድም ወዱ ክም ሀለው ወኪል ኤሬና ሐበራ። እት መክተብ ሐርስ ምዴርየት ዐዲ ቀይሕ በዐል መቅደረት ገማል መስኖ ሻብ ምሉጌታ ፍትው እተ ሀበየ ሐብሬ፣ ለረሀይ እብ ለቤዕ ሰበት መልአ ዲብ ሐንቴሁ ለዐለ 10 ሄክታር ለገብእ አራዲ ሐርስ ምን አፍረዮቱ እብ ሐዲስ ክምሰል ጸንሐ ዲብ ሸሬሕ ልትሸቀል ሀለ። አዜመ ለሽርም ሽቅሎም እት ሕሳብ ለአተ ክምሰልቱ አከደ። እምበል እሊ ስካን ዘርቤን ምዴርየት ዐረዛ መሕገዝ ማይ ጭሩይ እግል ልባልሖ ለለትመስል ኬዋ እተ ኩስኣም ክም ሀለው ተአመረ። አስክ እለ እበ ወደወ ሽቁል መሕገዝ ማይ ሲቶ አዳም ወንዋይ ሐል እንዴ ረክበ፣ ዲብ ዐማር ሐርስ ለልዐዴ ጽባጥ ማይ ርኩብ ክም ሀለ ለረከብነ ሐብሬ ተአፍህም። ዘርቤን ሐቴ ምን ሐምስ ደገጊት እዳረት ደዋይሕ ዐዲ ባዛ ዲብ ገብእ ምን ኸጥ መንደፈራ ዐረዛ እንክር ግብለት ሐድ 7 ኪሎ ሜትር ራይመት ትትረከብ። ሐቆለ መትዐደይት አክባር ካርጅ። ድወል እዲነ ገሽለት ሕማማት ሕበር እግል ልጋብሃ ሊካህን ቀደመያ። ታምም ጽባጥ ለከበር ምን መንሱረ ዑስማን። ርኢስ ፈረንሳ ኢማኑኤል ማክሮን፣ ቻንስለር ጀርመን አንገላ መርከል ወርኢስ ውዘራእ ብሪጣንያ ቦሪስ ጆንሰን ለብእቶም ሜርሐት ዝያድ 20 ድወል፣ ገሽለት ኮቪድ 19 እግል ጋብሆት ወዲብ ሙስተቅበልማ እላ ለትመስል ገሽለት ዶል ሸብብ ሕበር እግል ዳፍዖታ ናይ ድወል እትፋቅ ሕበር እግል ለሀለ ሊካሆም ቀደመው። ለሜርሐት እሊ ሀደፍ እግል ልትዐወት፣ ክም መግረ ካቲመ ካልኣይ ሐርብ ዓለም ለትበጽሐ እድንያይ እትፋቅ እግል ልግባእ አዘ ወቅቱ ክም ቱ ሐበረው። አህዳፍ ለገብእ እትፋቅ ህዬ፣ አምሕባር ዐለም ወመትነዛማ እት አድመኖት ሰላም፣ ተጠውር፣ ዓፍየት ወአምን እግል አምጽኦት እግል ልግባእ ክም ቡ አተንበሀው። ለእትፋቅ ድወል ተነቡኣት ሙስተቅበለን እንደ አሌለያ፣ ናይ ቀየሞት ወዳፍዖት ቅድረተን እግል ለዓብያ ክም ሰደ ለሜርሐት እብ ተውሳክ ሸርሐው። እምበል እሊማ፣ እሊ እትፋቅ እት ፍንጌ ድወል ለህሌት መዓወነት እብ ኩሉ ጀዋንባ፣ ዲብ አትሐላላፍ ሐብሬ፣ ካፈሎት ፍድኢት ወአደቀቦት አላት መጋብሀት ወቴክኖሎጂ ክም ለአተቅድር፣ ለሜርሐት ኦሮትካ እብ ጀሀቱ ሻርሕ ህላ። ዛህረት ኮቪድ 19 አህምየት ሽቅል ሕበር ወደሐት ለቤለው ሜርሐት፣ እት ሙስተቅበል ለትሸብብ ገሽለት እግል ዳፍዖታ ሽቅል ሕበር ወመዓወነት ለሔሰ ሕርያን ክምቱ አከደው። ብዝሓት እብ እቅትሳድ ወቴክኖሎጂ ለትቀደመያ ድወል ዓለም ሽቅል ፍድኢት ድድ ኮቪድ 19 ሰኒ ለአተላለ ክም ሀላ፣ ወለገሽለት እግል ጋብሆት ቅድረተን ክም ወሰከያ እት ሸርሐ፣ ዋድያቱ ለጸንሐ ሐዝር ትሩድ እት ለአርህያ ምንመ ትረአያ፣ ሐዲስ ሞጅ ገሽለት ሰበት አብሀዛ፣ እግል ለሐዝር ካልእ ዶል እግል ለአተርዳሁ ክም ቀሰበያ ለልዘከር ቱ። ምን ዐቦራ ጋዝ ርሶሕ ሕር ላታ አድንያ ዲብ ሰነት 2050 እግል ትትባጻሕ ምና እተ ከድሞ ለፈግር ማል ወኬን አስልሐት መስለሐት ክምሰልቡ ሰብ መቅደረት ለወደወ ሕፍዝ ወደሐ። ሸፍግ ምስዳራት ዓም ሐኩማ ኢትነሰአ ክስሔ ጀው ለሰብባ ደማር ዲብ ክፈለት ናይ እሊ ዘበን ጎና ሐድ 1.7 ትሪልዮን ዶላር ምን ሰነት 2075 ወሐሬኒ ዲብ ክል ሰነት ናይ ሐድ 30 ትሪልዮን ዶላር ከሳር እቅትሳድ እግል ተአትለ ክምሰልቱ ዲብለ ሕፍዝ ለሻረከው 738 ሰብ መቅደረት እቅትሳድ አፍሀመው። ምን ክስሓም ጋዛት ሕር ላተ ዓለም ዲብ ሰነት 2050 እግል አከዶት ምና እብ ሰበቡ ጀረ ለህሌት ብቆብ ተሰበባ ደማር እቅትሳድ ክምሰል ረከበ ለሰብ መቅደረት እቅትሳድ ለሐብሮ። እብ ሰበብ ጋዛት ክሱሕ ምን ሰነት 2000 እስክ ሰነት 2019 ዲብ ዓለም ዝያድ 7300 ብቆት ጠቢዐት ክምሰል ጀረ፣ እብሊ ህኒ ዝያድ 1.2 ሚልዮን ነፈር ክምሰል ሞተው ወናይ 3 ትሪልዮን ዶላር ከሳር እቅትሳድ ክምሰል ረአ ተቃሪር እትሓድ አውሮፓ ለአፍህም። ቀደሙ ዲባ ለዐለ 20 ሰነት አርወሐት 1.2 ሚልዮን ነፈር ለአፍነ ወዝያድ 1.6 ትሪልዮን ዶላር ከሳር እቅትሳድ ለአጅረ 4200 ብቆት ጠቢዐት ክምሰል ሰጀለ ለልሐብር ላተ ተቃሪር፣ እሊ ህኒ መትባዳል ሓለት ጀው ለአትለያ መደረት እብ ዋድሕ ለለርአ ክምሰልቱ ሰብ መቅደረት ናይለ መጃል ሸርሖ። ለእግዳ መክስሕያ ጋዛት ለጠለቃ ድወል ምን ሸክወት ብሪእ እግል ልፍገረ ለልብል ይማም እስቡታት ምንመ ሀለ፣ እስክ እለ ዲብ ፍዕል እግል ልውዐል ለነሰአያሀ ምስዳራት ሐዋኒት ክምሰልታ ልትሐበር። እዳረት ጆ ባይደን ብሪጣንያ ዲብ መአሰሳት ቴክኖሎጂ ናይ ደውለተ ለቀረረቶ ወሰኮት ደረይብ እተይ ለለአከ ክምሰልቱ ረፌዕ እግል ቲደ እቱ ክምሰል ቀድር ሐዘረት። አሜሪካ ዲብ ረአስ እተይ ፍርያት ብሪጣንያ ናይ 25 ምእተይት ውሱክ ደረይብ እግል ቲደ ክምሰል ቀድር ጌማመ ሀበት። ምናተ ለምስዳር ምዶል ክምሰል ትትነሰእ ሐብረ ዋድሐት ይህሌት። በዐል ንሳል ሕኩመት ብሪጣንያ እግለ ቅድየት እባ ከስስ እተ ሀበዩ ሸሬሕ፣ ደውለቱ ለነስአቶ ምስዳር መአሰሳት ቴክኖሎጂ አሜሪካ ደረይብ እብ ዐውል ረኪዝ ክምሰል ዳፍዓ እግል አከዶት ምን ኢገብእ፣ ዲብ መትሐዋራር ክልኢተን ለድወል ለለአተ ክምሰል ኢኮን አፍሀማ። ለምስዳራት እግል መስነዮት ተጃረት ክልኢተን ለድወል እግል ለሐምርግ ክምሰል ቀድር ሰብ መቅደረት ናይለ መጃል ጌሞ። ናይ ዮም ምሴት አክባር ትግረይት እትላ ታምም ሀላ።